ଜିଲ୍ଲାର ଝାରବନ୍ଧ ବ୍ଲକ ଗଡ଼ମାଳ ଗ୍ରାମରେ ଥିବା ମୁଖ୍ୟ ରାସ୍ତାରେ ଅତି ନିମ୍ନମାନର କାମ ହୋଇଥିବାରୁ ସ୍ଥାନୀୟବାସୀମାନେ ପ୍ରଶାସନକୁ ଅଭିଯୋଗ କରିଥିଲେ। ବାରମ୍ବାର ଅଭିଯୋଗ କରିବା ସତ୍ତ୍ୱେ ପ୍ରଶାସନକୁ ଦେଖାଗଲା ନାହିଁ ରାସ୍ତାରେ ହୋଇଥିବା ନିମ୍ନମାନର କାମ। ଏବେ ରାସ୍ତାଟି ଏପରି ଶୋଚନୀୟ ହୋଇଛି ଯେ ରାସ୍ତାରେ କୌଣସି ପ୍ରକାରର ଗାଡ଼ି ଚାଳକ କିମ୍ବା ରାସ୍ତା ଚାଳକ ସୁବିଧାରେ ଯାଇ ଆସି ପାରୁନାହାନ୍ତି ଏବଂ କୌଣସି କାରଣରୁ ବର୍ଷା ହେଲେ କିମ୍ବା ପାଣି ବୋହିଲେ ରାସ୍ତାରେ ବହୁଳ ମାତ୍ରାରେ ପାଣି ବୋହି ଉବୁଟୁବୁ ହୋଇ ରହିଛି। ଆସନ୍ତୁ ଶୁଣିବା ସ୍ଥାନୀୟବାସୀଙ୍କ ପ୍ରତିକ୍ରିୟା। ଆଜ୍ଞା, କହିଲେ ଯେ କାଁ ବୋଇଲେ ଯେ ରାସ୍ତା ନିର୍ମାଣ ଆଘନୁ ଯେନ୍ତା ଅଛେ ଥିଲେ ଅଧିକା ଖର୍ଚ୍ଚା ଲାଗ୍ବା। ହଁ। ଅଧିକା ଖର୍ଚ୍ଚା ଲାଗ୍ବା ଆଉ ଏଇଟା ଯେନ୍ତା ଅଛେ ଏଇଟା ବନେଇ ନାଇଁ ପାରବୁ ବୋଇଲେ ସେମାନେ। ଆଚ୍ଛା, ଆଉ ଇ ଯେନ୍ ଅବସ୍ଥା ଅଛେ ପାଏନ୍ ଲାଗି ସେମାନେ କିଛି ନାଇଁ କରୁଁ ବୋଇଲେ? ହଁ, ଏଇଟା ସେ ଯେନ୍ତା ଅଛେ। ଯେତେ ବନିଛେ ହେତି ବନବା ନ କହଲେ। ଏନ ନାଇଁ ବନେ ବୋଇଲେ। 6 ଲକ୍ଷ ଟଙ୍କା ଏଇଟା ଖର୍ଚ୍ଚା ହେଇଛେ ଆଜ୍ଞା, କାଣା କରିଛନ୍ ଯେ 6 ଲକ୍ଷ ନୁ ଦୁଇ ହାତ କରିନେଛନ୍, ଦୁନୁ ଦୁଇ ହାତ କରିନେଛନ୍। ଭିଡିଓ ଆଉ ଚେକ୍ କରି ପଦମପୁର। ଆଉ ସେମାନେ ଛାଡ଼ି କରି ପଲେଇଛନ୍। ଆଚ୍ଛା, କିଏ କାମ କରୁଥିଲା? ଏଇଟା ପତି ଠିକାଦାର। ଆଚ୍ଛା। ପାଇକମାଲ। ପାଇକମାଲ। ହଁ। ଆଉ ଆପଣମାନେ ଗ୍ରାମବାସୀ କମ୍ପ୍ଲେନ୍ ବି କରିଥିଲେ ତାହାକୁ? ହଁ, କୁହା ହେଇଛେ, ବହୁତ କମ୍ପ୍ଲେନ୍ କରାହେଇଛେ। ହଜାରେ ଗାଁ କମ୍ପ୍ଲେନ୍ କରାହେଇଛେ। ଗାଁର ସାଙ୍ଗେ ସେ ଦେଲା ବାଗିର ହାଟା ଦେଇ ଦଉଛନ୍, ଯେନ କମ୍ପ୍ଲେନ୍ କଲେ ସେନ ଟିକେ ବାଗିର ଆନିକରି ସିମେଣ୍ଟ ଦେଇ ଦଉଛନ୍, ଫାଟିଗଲା କି। ଆଉ ସେ କହୁଛେ ଗାଁ ସାଙ୍ଗେ ଆମେ କମ୍ପ୍ରୋମାଇଜ୍ କରିଛୁଁ, ଯେତ୍କି କାମ ହେଇଛେ ସେତ୍କି ହେବା, ଆଉ ବାକି ନାଇଁ। ଗାଁ କିଏ ଯେ ନାଇଁ ଜାନବାର ଆମେ, କିଏ କମ୍ପ୍ରୋମାଇଜ୍ ବାଲା ଯେ, ସେଟାକେ ଡାକଲେ ଆମେ ଟିକେ ସେ ତାକେ ଡାକ ଦିଆ ହଉ, ସେ ନିଜେ ଆସୁ, କାହାର ସାଙ୍ଗେ କମ୍ପ୍ରୋମାଇଜ୍ କରିଛେ ଯେ ତାକେ ଡକା ହଉ। ଅବେ ତାହାକେ ଟିକେ ତ ଖରାରେ ଏଇ ଅବସ୍ଥାରେ ବର୍ଷାରେ କେନ୍ତା ହଉଛେ? ହଁ, ତ ବର୍ଷାରେ ତ ଡଙ୍ଗା ଲାଗ୍ବା ଆଜ୍ଞା। କହଲି, ଆଁଠେ ପାଏନ୍ ପୁରା। ଏ ଘର ଭିତରକେ ପେଲୁଛେ ଆଜ୍ଞା ପାଏନ୍। ମୁଇଁ ଦୁକାନ କରି ଯେନ୍ଟା ଘରେ ବନ୍ଦ କରିନେଇଛେ ଦୁକାନକେ। ଆମର ନିଜର ଜାଗା ଏଇଟା, ଆମର ଭିତରେ ପାଏନ୍ ଛାଡ଼ବ, ସିଆଡ଼କେ ଡ୍ରେନ୍ ବନାବ ବୋଇଲେ ସେ ଡ୍ରେନ୍ ବନାଲେ ବହୁତ ଖର୍ଚ୍ଚ ହେବା ବୋଲଛେ ସେ। ଆଚ୍ଛା, ତାକର ଘରୁ ଦଉଛନ୍ ଫେର୍ ସେ ପଇସାଟା? ହଁ, ସେ ତାକର ଘରୁ ଦଉଛେ, କାଣା କହୁଛେ, ଠିକା ନେଇଛେ, ଠିକା ହିସାବେ କରବାର କଥା। 6 ଲକ୍ଷ ଟଙ୍କା ଆଇଛେ, 6 ଲକ୍ଷର କାମ ଉପର ଲେଭେଲରେ ଯେନ୍ ଅଫିସର ପାତି ଅଛନ୍, ଆସୁନ୍ ଚେକ୍ କରୁନ୍, 6 ଲକ୍ଷର କେତେ ହେଇଛେ ଯେ। ଇନ ଟିକେ ହେଇଛେ, ସେନ ଟିକେ ହେଇଛେ। ଟୋଟାଲ କେତେ ମିଟର ହେଇଥିବା ଆପଣଙ୍କର? ଏଇଟା କେତେ ମିଟର ହେବା? ଏଇଟା କେତେ ମିଟର ହେବା ରେ ବାବୁ ମାନେ? ଏ ଗଜୁ, ଟୋଟାଲ କାମ କେତେ ମିଟର ହେବା? ଏଇଟା କେତେ ହେବା? 6 ଲକ୍ଷର କେତେ କରିଛନ୍? କେତେ ମିଟର ହେବା ଏଇ ଆମର ୟୁପି ସ୍କୁଲ ନୁ ହେଜେକ୍? 200 ମିଟର। 200। କେତେ? 200 ମିଟର ହେବା। 200 ମିଟର 6 ଲକ୍ଷ ଟଙ୍କା। 6 ଲକ୍ଷ ଟଙ୍କା। ଆଚ୍ଛା। ହଁ, ଆମେ ଗାଁର ସାଙ୍ଗେ କଥା ହେଇଛୁ ବୋଲଛେ, ସେ ନିଜେ ଆସୁ, ଆଉ ଗାଁର କିଏ ଅଛେ, ମିଟିଂ କରାହଉ ଗାଁରେ, ଆଉ କାଏଁ ସେ କାମ ନେଇକି ସେ। କାଁ ନା ବୋଇଲେ ଠିକାଦାର ନା? ପତି। ପତି। ତାର ଟାଇଟଲ ପତି ଏ, ନାଁଟା ନାଇଁ ଜାନି କାଣା ଯେ। ପତି ଠିକାଦାର। ତାର ଆଡ୍ରେସଟା? ପାଇକମାଲରେ ଅଛେ ସେ। ସେ ପାଇକମାଲ ନ ଅଛେ। ନା, ବହୁତ କମ୍ ଏ, ଆଁଠେ ଆଏସି ଇନ। ଇଟା ଶୁଖଲା ନ, ଖରା ଅଛେ ଯେ ଟିକେ ଶୁଖଲା ନ, ଆଁଠେ ପାଏନ୍ ଏ ଇନ। ହଁ, ମୋଟର ସାଇକେଲ ମାନେ ନା ପାର ହେବେ, ଡଙ୍ଗା ଏଇଥର ଫେର୍ ଗୁଟେ। ଆଚ୍ଛା, ଆଜ୍ଞା, ଇଟା କେନ୍ ଜାଗା? କେନ୍ ଜାଗା ଏଇଟା? କେନ୍ ବ୍ଲକ, କେନ୍ ପଞ୍ଚାୟତ, କେନ୍ ଗାଁ ଏଇଟା? ଏଟା ଲଡ଼ିଧରା ପଞ୍ଚାୟତ ଗୌଡ଼ମାଲ। ଆଚ୍ଛା, ବ୍ଲକଟା? ବ୍ଲକ ଝାରବନ୍ଧ। ଆଚ୍ଛା, ଆପଣଙ୍କ ଜିଲ୍ଲାଟା? ବରଗଡ଼। ଆଚ୍ଛା, ହାରି କାମ କେତେ ଦିନ ହେବା ନିର୍ମାଣ ହେଇଛେ? ଇଟା ଯା ହେଲେ 3-4 ମାସ ହେଇଥିବା ଲକଡାଉନ। ଆଜ୍ଞା। ଟିକେ ଆଘୁ ହେ। ଲକଡାଉନର ପହଲି ହେ, ମାସେ କର। 19 ଲାଷ୍ଟ ଥିନେ। ହଁ। 3 ମାସ ନାଇଁ ହେବାର ତେଲେ ଆମେ ଇ ରୁଡ଼େ ନାଇଁ ଚାଲି ପାରୁନ ମାସେ ଅଧେ ହେଲେ। ଏଥିଲାଗି ଆପଣ ଅଫିସର ମାନଙ୍କୁ କମ୍ପ୍ଲେନ୍ କରିଥିଲେ କି? ଅଫିସର ମାନେ ସବୁ ଘୁଷଖୋର ଆନ୍। ସବେ ଖାଇ ଦେଇଛନ୍ ପଇସା ଏଥି। ବହୁତ ପଇସା ଖାଇଛନ୍ ଏଥି। ଯେନ୍ ଅଫିସର ଆଇଲେ କିଛି କାମ ନାଇଁ ହୁଏ କହୁଛନ୍, ହେମାନେ କାଣା ଘରେ ବସବାର୍ ଲାଗି ଅଫିସର ଆନ୍ କି ପବ୍ଲିକର ସେବା କରବାର୍ ଲାଗି ଅଫିସର ଆନ୍? ମୁଇଁ ହେନ କାଏଲ୍ ହେଲି ଗୁଟେ ଠିକେଦାରକେ କଲର ଦଲି ଯେ ହେଟା ମୋର୍ ଜାଗାନୁ ବନେଇ ଦେଇଛନ୍, ଦେଖି ଆସୁନ୍। ଚଲୋ, କାଁ ବୋଇଲେ ଠିକାଦାର କେ? ଠିକାଦାର କେ କାଁ ବୋଇଲେ? 2 ମାସ ନାଇଁ ହେବାର ତେ ରୋଡ କାଣା ବନେଇଛେ, ପୁରା ଫାଟ୍ ଫାଟଲା ସିମେଣ୍ଟ ରୋଡ ଫାଟ୍ ଫାଟ କାଁ କହିଲି ଯେ ଏଟା ମୋର୍ ବନେଇ ଦେଇଛେ ମୋର୍ ଦୁକାନ। କେନ୍ଟା? ଚାଲୁନ ଦେଖମା। ଇ ଜାଗାନୁ। ହଁ। ହେତେ ଦୂର ସେ ମୋର୍ ଦୁକାନର ଟଙ୍କ ଯାକ ରୋଡ ଫାଟିଥିଲା ଯେ, ଗାଏଲ ମାର ହେଲୁ ବେଲକେ ଇମାନେ ବରକସି ଇଟା ଫେର୍ ଆନିକରି ରିପେୟାରିଂ କରିଛନ୍। ତାମାନେ ଯେ କମ୍ପ୍ଲେନ୍ କଲା ତାରଟା ବନଉଛନ୍, ହେତା ନାଇଁ? ଯେ କମ୍ପ୍ଲେନ୍ କଲେ ତାରଟା ବନଉଛନ୍, ଗେଡ଼ା ବାଡ଼ି ଧର୍ମ ବେଲେ ସାମନା ଥିନ୍ ସେ କରୁଛନ୍। ତ ଆପଣଙ୍କ ଦୁକାନ ଟିକେ ଦେଖମା, ଚାଲୁନ୍ ତ। ଆସୁନ୍। ଇଟା ଦେଖୁନ୍, କାଲ୍ ବନାଲାଟା। ଇଟା ଜହ ଦିନ ନାଇଁ ହେବାର୍, ସିରିଫ ମାସେ ହେଇଛେ। ମାସେ ବି ନାଇଁ ହେବାର୍ ତାହେଲେ। ମାସେ ନାଇଁ ହେବାର୍ ତାହେଲେ, ଇଟା ଟୋଟାଲ ମାସେ। ଆମେ ଇନୁ କମ୍ପ୍ଲେନ୍ କଲୁ, ଇଟା ମୋର୍ ଦୁକାନ। ଇନୁ କମ୍ପ୍ଲେନ୍ କରିଛୁ ବେଲେ ଯେ କିଟା 2 ନମ୍ବର ଚାପ ହେଇଛେ। ହେଲେ 2 ନମ୍ବର ଚାପ ନାଇଁ ହେତେ, ଦେଖି। ପହଲା ଚାପ କେନ୍ଟା? ହେଁ? ଇଟା ପହଲି ଚାପ ଏ, ଦେଖୁନ୍ କେଡ଼େ ସୁନ୍ଦର ରୋଡ ବନିଛେ। ଇଟା ପହଲା ଚାପ ବନିଛେ। ପହଲି ଚାପର ରୋଡ ଏ, ବହୁତ ସୁନ୍ଦର। ଆପଣଙ୍କର କହବାର ହିସାବେ ହେ ଯେନ୍ ଆଗରେ ଅଛେ, ହେଟା ସେକେଣ୍ଡ ଚାପ ଏ। ହଁ, କମ୍ପ୍ଲେନ୍ ହେଲା ବେଲକେ ଯେ ଇଟା ବନା ହେଇଛେ। ଆଉ ଆପଣ ଯେନ୍ ଛିଡ଼ା ହେଇଛନ୍? ଇଟା ଆଗରଟେ, ପହଲି ଚାପରଟେ। ଓଡ଼ିଶା ସରକାର ଏଡ଼କି ସୁନ୍ଦର ରୋଡ ବନାସି ବୋଲି ଇଟା ଆମେ ପହଲି ଜାନୁଛୁ। କାଁ ବୋଇଲେ? ଓଡ଼ିଶା ସରକାର ଏନ୍ତା ସୁନ୍ଦର ରୋଡ ବନାସି ବୋଲି ଇଟା ପହଲି ଜାନୁଛୁ।